ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܕܐܗܐ ܝܘܡܐ ܒܪܝܟܐ ܘܒܣܝܡܐ ܕܝܠܗ ܝܘܡܐ 15 ܒܛܒܚ، ܐܝܢܝ ܕܗܡܫܐ ܟܐ ܢܦܠ ܓܘܗ ܕܟܪܐ ܕܘܟܪܢܐ ܕܩܕܝܫܬܐ ܡܪܬܝ ܡܪܝܡ ܛܘܒܢܝܬܐ. ܘܡܢ ܓܘ ܕܐܗܐ ܡܪܥܝܬܐ ܕܡܪܬܝ ܡܪܝܡ ܓܘ ܝܘܢܫܘܦܝܢܓ ܐܕܝܘܡ ܐܗܐ ܬܫܡܫܬܐ ܦܝܫܠܗ ܥܒܝܕܬܐ ܒܗܝܪܬܐ ܕܡܪܝܐ، ܟܠܢ ܟܗܢ̈ܐ ܘܡܫܡܫܢ̈ܐ ܐܠܗܐ ܢܛܪܗܘܢ ܓܘ ܕܐܗܐ ܒܝܬܐ ܕܡܪܝܐ ܩܕ ܐܚܢܢ ܐܝܟ ܕܐܡܝܪܝ ܒܥܒܕܐ ܝܘܚ ܕܟܪܐ ܕܐܗܐ ܩܕܝܫܬܐ ܝܡܐ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ. ܐܢܐ ܡܢ ܝܘܬܐ ܗܡܙܘܡܐ ܝܘܢ ܥܕܢܐ ܒܣ ܕܡܪܬܝ ܡܪܝܡ ܘܕܐܟܝ ܝܠܗ ܓܫܩܬܐ ܕܥܕܬܐ ܕܡܕܢܚܐ ܕܝܢ ܥܠ ܡܪܬܝ ܡܪܝܡ. ܐܚܢܢ ܓܘ ܥܕܬܐ ܕܝܢ ܐܝܬܠܢ ܩܐ ܡܪܬܝ ܡܪܝܡ ܬܠܬܐ ܕܘܟܪܢ̈ܐ، ܘܐܝܓܗ ܕܐܡܪܐ ܝܘܢ ܕܘܟܪܢܐ ܝܥܢܝ تذكار. ܕܘܟܪܢܐ ܝܥܢܝ تذكار. ܕܘܟܪܢܐ ܠܐ ܝܠܗ ܡܥܢܝܐ ܕܥܒܕܐ ܕܡܪܬܘܚܐ، ܝܢ ܥܣܪܐ، ܝܢ ܡܢܕܝܢ̈ܐ ܐܚܪ̈ܢܐ. ܠܐ، ܕܘܟܪܢܐ ܡܥܢܝܐ تذكار، commemoration. ܦܐ ܕܘܟܪܢܐ ܕܡܪܬܝ ܡܪܝܡ، ܥܕܬܐ ܕܡܕܢܚܐ ܐܝܟ ܕܦܝܫܬܐ ܝܠܗ ܡܛܘܟܣܬܐ ܒܐܒܗ̈ܬܐ ܕܝܢ، ܒܝܫܘܥܝܗܒ، ܡܬܘܒܐ ܝܢܐ ܓܘ ܥܕܬܐ ܕܝܢ ܬܠܬܐ ܕܟܪ̈ܐ، ܬܠܬܐ ܕܘܟܪܢ̈ܐ ܩܐ ܕܝܗ. ܚܕ ܝܠܗ ܒܝܪܚܐ ܕܩܕܡܝܐ، ܘܗܘ ܕܬܪܝ ܝܠܗ ܒܝܪܚܐ ܕܚܡܫܐ، ܐܝܪ، ܘܐܗܐ ܕܬܠܬܐ ܝܠܗ ܒܝܪܚܐ ܕܬܡܢܝܐ ܝܢ ܛܒܚ. ܐܚܢܢ ܛܘܠܢ ܬܘܢܝ ܝܢܐ ܕܘܟܪܢ̈ܐ. ܐܚܢܢ ܠܝܬܢ ܟܣܠܢ ܓܘ ܥܕܬܐ ܕܡܕܢܚܐ ܕܝܢ انتقال مريم العذراء إلى السماء. ܐܚܢܢ ܠܝܬܠܢ. ܐܝ ܝܠܗ ܓܘ ܥܕܬܐ ܩܬܘܠܝܩܝܬܐ، ܒܘܫ ܙܘܕܐ ܐܗܐ ܡܢܕܝ ܟܐ ܡܦܠܚܝ ܠܗ. ܐܝܢܐ ܐܚܢܢ ܗܡܫܐ ܝܠܗ ܛܘܠܢ ܬܘ ܐܝܟ ܕܐܡܝܪܝ ܕܘܟܪܢ̈ܐ، ܬܠܬܐ ܕܘܟܪܢ̈ܐ. ܡܪܬܝ ܡܪܝܡ، ܨܠܘܬܗ ܡܛܝ ܩܐ ܟܠܢ، ܡܢ ܫܡܗ ܦܝܫܐ ܝܠܗ ܝܕܝܥܬܐ ܡܪܝܡ. ܡܪܝܡ ܝܥܢܝ ܥܠܝܬܐ، ܪܡܬܐ. ܘܐܠܗܐ ܫܘܒܚܐ ܠܫܡܗ ܩܕ ܩܡ ܓܒܝ ܠܗ ܡܢ ܒܪܫܝܬ ܓܘ ܬܚܡܢܬܐ، ܓܘ vision ܕܐܠܗܐ، ܝܗܘܐ ܣܒܒ ܒܪܘܢܗ ܒܬ ܫܕܪ ܗܘܐ ܠܗ، ܒܬ ܗܘܐ ܗܘܐ مخلص، ܩܐ ܒܘܬ ܕܐܗܐ ܣܢܝܩܬܐ ܝܗܘܐ ܩܕ ܦܐܫ ܗܘܐ ܒܐܢܫܘܬܗ ܒܪܝܐ ܡܢ ܚܕܐ ܒܬܘܠܬܐ. ܩܐ ܒܘܬ ܕܐܗܐ ܒܬ ܚܙܚ ܒܢܒܝ̈ܐ، أنبياء، prophets، ܐܝܢܝ ܕܗܡܙܘܡܐ ܝܢܐ ܩܐ ܕܝܢ، ܚܙܩܝܐܝܠ ܒܣ ܕܒܬܘܠܘܬܐ ܕܡܪܬܝ ܡܪܝܡ، ܘܐܫܥܝܐ ܩܦܠܐܘܢ 7 ܘ14، ܕܗܡܙܘܡܐ ܝܠܗ 700 ܫܢ̈ܐ ܢܒܘܝܐ ܝܠܗ، تنبؤ ܥܒܕܐ ܝܠܗ، 700 ܫܢ̈ܐ ܡܢ ܩܕܡ ܐܬܝܬܐ ܕܡܪܢ، ܘܡܢ ܩܕܡ ܡܪܬܝ ܡܪܝܡ ܢܒܘܝܐ ܝܠܗ، ܒܐܡܪܐ ܝܠܗ: ܗܐ ܒܬܘܠܬܐ ܒܬ ܒܛܢܐ ܘܒܬ ܗܨܠܐ ܒܪܘܢܐ ܘܒܬ ܦܐܫ ܩܪܝܐ ܫܡܗ ܥܡܢܘܐܝܠ. So ܐܗܐ ܢܒܝܘܬܐ، ܐܗܐ prophecy، ܐܗܐ نبوة ܕܐܫܥܝܐ ܐܡܝܪܐ ܠܗ 700 ܫܢ̈ܐ ܡܢ ܩܕܡ ܡܪܬܝ ܡܪܝܡ ܗܘܝܐ ܗܘܐ، ܡܢ ܡܫܝܚܐ ܒܪܝ ܗܘܐ، ܦܝܫܠܗ ܬܘܡܡܬܐ. ܐܝܡܢ ܐܬܐ ܠܗ ܙܒܢܐ ܩܕ ܐܠܗܐ ܫܘܕܪܗ ܠܒܪܘܢܗ، ܫܘܕܪܗ ܠܒܪܘܢܗ ܡܪܢ ܝܫܘܥ ܡܫܝܚܐ ܩܕ ܐܬܐ ܠܥܠܡܐ. ܘܐܗܐ ܝܠܗ مصداقية، ܝܠܗ ܫܪܝܪܘܬܐ ܕܟܬܒܐ ܩܕܝܫܐ. ܩܕ ܕܐܟܝ ܗܡܙܡܢ ܕܡܪܝܐ ܟܐ ܦܠܛܐ ܡܢ ܦܘܡܐ ܕܡܪܝܐ ܒܢܒܝ̈ܐ، ܒأنبياء، ܒܪܘܚܐ ܕܩܘܕܫܐ، ܟܠ ܡܢܕܝ ܕܐܡܝܪܗ ܝܠܗ ܟܬܒܐ ܩܕܝܫܐ ܝܠܗ ܫܪܝܪܐ. ܡܢ ܫܪܝܬܐ ܓܘ عهد القديم، ܥܬܝܩܬܐ، ܘܗܪ ܕܗܝ ܥܕܢܐ ܙܐ ܓܘ ܚܕܬܐ، ܠܝܬ ܚܒܪܐ ܕܦܝܫܐ ܝܠܗ ܡܘܬܒܐ ܒܦܘܡܐ ܕܢܒܝ̈ܐ ܒܪܘܚܐ ܕܩܘܕܫܐ ܘܒܫܠܝܚ̈ܐ، رسل، apostles، ܕܠܐ ܝܠܗ ܗܘܝܐ، ܐܠܐ ܗܘܝܐ ܝܠܗ ܘܒܬ ܦܐܫ ܬܘܡܡܐ، ܣܒܒ ܗܠܐ ܐܝܬܢ ܡܢܕܝܢ̈ܐ ܕܠܐ ܝܢܐ ܬܘܡܡܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܓܘ ܥܒܪ̈ܝܐ، عبرانيين، ܩܦܠܐܘܢ ܩܕܡܝܐ، ܒܐܡܪܐ ܝܠܗ ܐܠܗܐ ܒܪܫܝܬ ܝܢ ܡܢ ܫܪܝܬܐ ܗܘܡܙܡ ܠܗ ܒܦܘܡܐ ܕܢܒܝ̈ܐ. ܐܝܢܐ ܒܚܪܬܐ ܕܙܒܢܐ، ܒܚܪܬܐ ܕܙܒܢܐ ܒܐܡܪܐ ܗܘܡܙܡ ܠܗ ܥܡܢ ܒܒܪܘܢܗ. ܒܒܪܘܢܗ ܐܝܢܝ ܕܝܠܗ كلمة الله. ܝܥܢܝ ܕܝܠܗ Logos، ܕܝܠܗ the word. ܕܝܠܗ كلمة الله، ܐܡܪܝ ܡܠܬܐ. So ܩܕ ܐܠܗܐ ܫܘܒܚܐ ܠܫܡܗ ܐܬܐ ܓܘ ܥܠܡܐ، ܥܠܡܐ ܒܬ ܬܠܩ. ܣܒܒ ܒܐܡܪܐ ܝܠܗ ܡܪܝܐ ܩܐ ܡܘܫܐ، ܠܐ ܡܨܐ ܚܕ ܐܢܫܐ ܚܙܐ ܠܝ ܘܚܝܐ. ܟܠ ܚܕ ܡܢܢ، ܐܢ ܦܠܛܚ ܓܫܩܚ ܓܘ ܫܡܫܐ 2 دقيقة، 1 دقيقة ܒܨܘܪܐ، ܥܝܢ̈ܢ ܡܟܦܚ ܠܗܘܢ. ܣܒܒ ܡܘܕܝ؟ ܫܡܫܐ ܝܠܗ ܚܝܠܢܬܐ، ܡܡܪܥܐ ܠܗܘܢ ܥܝܢ̈ܢ. So ܬܚܡܢܘܢ ܟܡܐ ܒܘܫ ܙܘܕܐ ܐܠܗܐ ܫܘܒܚܐ ܠܫܡܗ، ܕܝܠܗ ܒܪܝܘ ܫܡܝܐ، ܘܕܝܠܗ ܒܪܝܐ universe ܟܠܗ، ܕܝܠܗ ܒܪܝܘ ܝܡܬ̈ܐ ܟܠܗ، ܟܡܐ ܝܠܗ ܚܝܠܗ ܥܠܘܠ ܡܢ ܫܡܫܐ. ܒܠܝܘܢ̈ܐ ܘܬܪܝܠܝܘܢ̈ܐ ܕܓܗ̈ܐ. ܩܐ ܒܘܬ ܕܐܗܐ ܠܐ ܡܨܐ ܒܪܢܫܐ ܕܚܙܐ ܠܗ ܘܚܝܐ، ܒܬ ܡܐܬ. ܩܕܡ ܚܕܟܡܐ ܥܕܢܬ̈ܐ ܚܙܐ ܠܘܟܘܢ ܓܘ تجلي، ܓܠܝܢܐ، 6 ܒܛܦܚ، ܩܕܡ ܚܕ ܫܒܘܥܐ. ܐܝܡܢ ܬܠܡܝ̈ܕܐ ܣܩ ܠܗܘܢ ܠܛܘܪܐ ܬܒܘܪ ܡܢ ܡܪܢ، ܫܡܥܘܢ، ܝܥܩܘܒ، ܝܘܚܢܢ، ܐܝܡܢ ܡܫܝܚܐ ܒܘܗܪܢ ܠܗ ܦܪܨܘܦܗ ܘܠܒܝܫ ܠܗ ܝܠܗ ܐܝܟ ܬܠܓܐ ܚܘܪܬܐ، ܒܐܡܪܐ ܬܠܡܝ̈ܕܐ ܡܘ ܥܒܕ ܠܗܘܢ؟ ܡܘܟܦ ܠܗܘܢ ܪܫܝܗܝ. ܣܒܒ ܠܐ ܡܨܝ ܓܫܩܝ ܒܫܡܫܐ ܕܫܡܫ̈ܐ، ܒخالق ܕܫܡܫ̈ܐ، ܒܒܪܘܝܐ ܕܟܠ. ܐܝܢܝ ܕܐܫܥܝܐ ܐܡܝܪܗ، ܡܠܐܟ̈ܐ ܐܝܬ ܠܗܘܢ ܐܫܬܐ ܓܘܠܦܢ̈ܐ، ܬܪܝ ܟܐ ܦܪܚܝ، ܬܪܝ ܟܐ ܡܟܣܝ ܐܩܠܝܗܝ ܘܬܪܝ ܟܐ ܡܟܣܝ ܦܬܝܗܝ، ܩܕ ܠܐ ܓܫܩܝ ܒܪܒܘܬܐ ܕܐܠܗܐ، ܩܕ ܠܐ ܓܫܩܝ ܒܕܗܘ ܚܝܠܐ ܕܐܠܗܐ. ܘܐܕܝܘܡ ܐܚܢܢ ܒܪܢܫܐ ܐܝܟ ܥܦܪܐ، ܡܢ ܥܦܪܐ ܒܐܬܝܐ ܝܘܚ ܘܩܪܒܘܢܐ ܝܘܚ، ܒܟܠܝܐ ܝܘܚ ܠܐܟܐ، ܒܫܩܠܐ ܝܘܚ ܦܓܪܐ ܘܕܡܐ ܕܒܪܘܢܐ ܕܐܠܗܐ، ܐܝܟ ܕܐܢ ܗܝܟ ܡܢܕܝ، ܚܕ ܠܚܡܐ ܡܬܒܐ ܝܘܚ ܒܦܘܡܢ ܘܚܕܟܡܐ ܚܡܪܐ ܒܫܬܝܐ ܝܘܚ ܦܠܛ ܠܢ. ܐܝܢܐ ܡܠܐܟ̈ܐ ܕܝܢܐ trillions، ܠܝܬ ܠܗܘܢ قياس، ܐܢܝ ܠܐ ܡܨܝ ܓܫܩܝ ܒܕܗܝ ܪܒܘܬܐ ܕܐܠܗܐ. ܩܐ ܒܘܬ ܕܐܗܐ ܐܠܗܐ ܒܥܐ ܠܗ ܩܕ ܐܬܐ ܠܥܠܡܐ، ܩܕ ܚܕܪ ܓܡܢ. ܣܒܒ ܐܫܥܝܐ ܐܡܝܪܗ 700 ܫܢ̈ܐ ܡܢ ܩܕܡ ܥܕܢܐ ܐܡܝܪܗ، ܒܬ ܗܨܠܐ ܒܪܘܢܐ ܦܐܫ ܩܪܝܐ ܥܡܢܘܐܝܠ ܫܡܗ. ܥܡܢ ܐܠܗܐ. So ܕܐܟܝ ܒܬ ܐܬܐ؟ ܒܐܠܗܘܬܗ ܠܐ ܗܘܝܐ ܕܐܬܐ. So ܡܘ ܒܬ ܥܒܕ؟ ܒܬ ܥܒܕ تجسد. Incarnate ܒܬ ܗܘܐ. ܒܬ ܗܘܐ ܠܢ ܚܕ incarnation. تجسد. ܐܠܗܐ ܡܠܬܐ، ܩܢܘܡܐ ܬܪܝܢܐ، ܒܬ ܫܩܠ ܡܢ ܡܪܝܡ، ܡܢ ܒܣܪܐ ܘܕܡܐ ܕܡܪܝܡ، ܒܬ ܬܪܨ ܚܕ جنين، ܪܘܚܐ ܕܩܘܕܫܐ ܒܬ ܬܪܨ ܠܗ. ܠܐ ܒܙܪܥܐ ܐܢܫܝܐ. ܪܘܚܐ ܕܩܘܕܫܐ ܐܝܟ ܕܐܡܝܪܗ ܐܕܝܘܡ ܩܐ ܕܝܗ. ܣܒܒ ܡܪܬܝ ܡܪܝܡ ܙܥܘܪܬܐ ܝܠܗ، ممكن ܗܝܓܗ ܡܪܬܝ ܡܪܝܡ ܗܝܓܗ ܐܬܐ ܠܗ ܡܠܐܟܐ ܟܣܠܗ ܒܠܟܐ 13 ܫܢ̈ܐ، 14 ܫܢ̈ܐ. So ܡܢ ܗܩܘܬܗ ܩܕ ܒܩܪܐ ܗܘܐ ܐܡܪܐ ܗܘܐ ܐܢܐ ܕܐܟܝ ܒܬ ܒܛܢܢ؟ ܕܐܟܝ ܒܬ ܒܛܢܢ ܝܐ ܡܠܐܟܐ ܓܒܪܐܝܠ، ܫܒܘܩ ܡܬܚ ܠܗ ܗܕܟܐ. ܐܢܬ ܓܢܘܟ ܝܕܥܬ ܐܢܐ ܠܐ ܝܘܢ ܓܒܝܪܬܐ. ܘܐܢ ܐܢܫ̈ܐ ܚܙܝ ܠܝ ܐܢܐ ܠܐ ܓܒܪܐ ܒܛܢܬܐ ܒܬ ܪܓܡܝ ܠܝ. ܐܡܝܪܗ ܚܝܠܐ ܕܥܠܝܐ ܒܬ ܐܬܐ، ܪܘܚܐ ܕܩܘܕܫܐ ܒܬ ܫܪܐ ܥܠܟܝ. ܘܕܡܢܟܝ ܦܐܫ ܗܘܝܐ ܩܕܝܫܐ ܝܠܗ ܒܪܘܢܐ ܕܐܠܗܐ. So ܪܘܚܐ ܕܩܘܕܫܐ ܬܘܪܨ ܠܗ ܡܢ ܦܓܪܐ ܘܕܡܐ ܕܡܪܬܝ ܡܪܝܡ، ܬܘܪܨ ܠܗ ܠܐܢܫܘܬܐ، ܠܗܝܟܠܐ ܕܐܠܗܐ ܡܠܬܐ. ܠܗܝܟܠܐ، هيكل. ܣܒܒ ܡܪܬܝ ܡܪܝܡ ܝܠܗ ܒܪܢܫܐ. ܒܪܢܫܐ ܠܐ ܡܨܐ ܕܚܨܠ ܐܠܗܐ. ܠܐ ܡܨܐ ܕܚܨܠ ܐܠܗܐ. ܠܐ ܡܨܐ conceive ܥܒܕ ܐܠܗܐ. ܘܡܪܢ ܝܠܗ ܡܢ ܒܒܗ أزلي، ܕܝܕܥܚ ܠܗܘܢ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. So ܐܬܐ ܠܗ ܡܠܐܟܐ ܩܡ ܡܫܚܕ ܠܗ، ܒܬ ܗܨܠܐ ܒܪܘܢܐ، ܪܘܚܐ ܕܩܘܕܫܐ ܬܘܪܨ ܠܗ ܓܘ ܥܘܒܐ ܕܡܪܬܝ ܡܪܝܡ، ܐܝܟ ܕܐܡܪܝ، ܫܘܪܐ ܠܗ ܚܝܘܬܐ ܕܗܘ جنين، ܘܪܘܚܐ ܕܩܘܕܫܐ ܬܘܪܨ ܠܗ ܓܘ ܥܘܒܐ ܕܡܪܬܝ ܡܪܝܡ. ܡܪܢ ܥܡܟܝ، ܐܝܡܢ ܕܐܡܝܪܗ ܡܪܢ ܥܡܟܝ، ܗܝ ܥܕܢܐ، ܗܪ ܓܘ ܕܗܝ ܥܕܢܐ، ܡܠܬܐ ܕܐܠܗܐ ܡܢ ܦܓܪܐ ܘܕܡܐ ܕܡܪܬܝ ܡܪܝܡ ܚܘܝܕ ܠܗܘܢ، ܒܐܡܪܚ ܡܢ ܕܗܘ ܦܓܪܐ ܕܚܘܝܕ ܫܩܠ ܠܗ ܡܢ ܡܪܬܝ ܡܪܝܡ، ܗܘܐ ܠܗ ܚܘܝܕܐ ܕܐܢܫܘܬܐ ܘܕܐܠܗܘܬܐ. ܕܐܢܫܘܬܐ ܘܕܐܠܗܘܬܐ. So، ܡܪܬܝ ܡܪܝܡ ܝܠܗ ܝܡܐ ܕܐܢܫܘܬܐ ܕܝܫܘܥ ܡܫܝܚܐ. ܝܡܐ ܕܐܢܫܘܬܐ. ܐܝܢܐ ܚܕܟܡܐ ܒܬ ܐܡܪܝ، ܗܐ، ܒܣ ܐܢܬ ܡܥܢܝܘܟ ܝܠܗ ܩܕ ܡܫܝܚܐ ܠܐ ܝܠܗ ܐܠܗܐ. ܚܣ ܠܝ ܩܕ ܐܢܐ ܐܡܪܢ ܡܫܝܚܐ ܠܐ ܝܠܗ ܐܠܗܐ. ܡܫܝܚܐ ܝܠܗ ܐܠܗܐ. ܝܠܗ ܐܠܗܐ، ܝܠܗ ܒܪܢܫܐ كامل. ܝܠܗ ܒܪܢܫܐ كامل، ܐܠܗܐ كامل. ܐܠܗܐ ܝܠܗ ܣܒܒ ܡܢ ܒܒܗ ܝܠܗ أزلي. ܡܢ ܩܕܡ ܟܠ ܡܢܕܝ ܝܠܗ. ܒܪܫܝܬ ܟܬܒܐ ܡܠܬܐ ܐܡܝܪܗ. ܐܝܢܐ ܝܠܗ ܒܪܢܫܐ ܣܒܒ 2000 ܫܢ̈ܐ ܡܢ ܩܕܡ ܐܕܝܐ ܩܡ ܗܘܐ ܠܗ ܚܕ ܡܘܠܕܐ ܚܕܬܐ، ميلاد ܚܕܬܐ ܩܡ ܗܘܐ ܠܗ. ܒܐܢܫܘܬܗ ܐܝܟ ܕܐܡܝܪܝ ܫܩܠ ܠܗ ܡܢ ܡܪܬܝ ܡܪܝܡ ܒܬܘܠܬܐ ܩܕܝܫܬܐ. So ܓܘ ܕܗܝ ܥܕܢܐ ܐܡܝܪܗ ܡܠܐܟܐ، ܡܪܐ ܥܡܟ، ܐܢܫܘܬܐ ܘܐܠܗܘܬܐ ܚܘܝܕ ܠܗܘܢ. ܠܝܬܢ ܐܡܪܚ ܚܘܬܐ ܒܚܕܕܐ، ܚܘܚܬܐ ܒܚܕܕܐ. ܟܠ ܚܕ ܚܡܘܝܐ ܝܠܗ ܟܝܢܐ ܕܓܢܗ، ܟܠ ܚܕ ܚܡܘܝܐ ܝܠܗ ܩܢܘܡܐ ܕܓܢܗ، ܓܘ ܕܗܘ ܦܪܨܘܦܐ ܕܝܫܘܥ ܡܫܝܚܐ. ܐܢܐ ܠܐ ܥܒܪܢ ܒܕܐܝܢ، ܣܒܒ ܐܝܢ ܝܠܗ لاهوت، ܘܠܐ ܝܘܚ ܣܢܝܩܐ ܕܥܒܪܚ ܒܕܐܝܢ. ܐܚܢܢ ܣܢܝܩܐ ܝܘܚ ܐܕܝܘܡ ܩܕ ܫܡܥ ܠܢ ܓܘ ܨܠܘܬܐ ܕܚܘܕܪܐ، ܐܕܝܐ ܒܐܡܪܐ، ܛܘܒܐ ܒܬ ܝܗܒܝ ܠܗ ܡܪܬܝ ܡܪܝܡ ܟܠܗ، واجب ܝܠܗ ܕܥܕܬܐ ܥܒܕܐ ܠܗ ܕܘܟܪܢܐ، ܣܒܒ ܡܢܗ ܦܝܫ ܠܗ ܗܘܝܐ ܡܚܪܪܢܐ ܕܟܠ، ܡܢܗ، ܡܢ ܡܪܬܝ ܡܪܝܡ ܗܘܐ ܠܗ مخلص العالم. ܡܢܗ، ܡܢ ܡܪܬܝ ܡܪܝܡ ܒܐܢܫܘܬܗ ܗܘܐ ܠܗ ܦܪܘܩܐ ܕܥܠܡܐ، the savior of the world. ܡܢܗ، ܒܐܢܫܘܬܐ ܕܫܩܝܠܐ ܠܗ ܡܢ ܡܪܬܝ ܡܪܝܡ. ܐܝܢܐ ܗܘ ܐܠܗܐ ܝܠܗ. Of course ܝܠܗ ܐܠܗܐ. ܝܥܢܝ ܡܫܝܚܐ ܬܝܒ ܠܗ ܡܢ ܬܠܡܝ̈ܕܗ، ܐܟܠ ܠܗ ܘܫܬܐ ܠܗ، ܘܠܥܙܪ ܕܡ ܥܝܢܗ ܫܘܪܐ ܠܗ ܒܚܝܐ ܠܥܙܪ ܐܝܡܢ ܕܡܝܬ ܠܗ، ܘܟܫܚ ܠܗ ܘܬܝܒ ܠܗ ܓܘ ܒܝܬܐ ܡܢ ܬܠܡܝ̈ܕܐ. ܐܝ ܐܢܫܘܬܗ ܝܠܗ. ܐܝ ܒܚܙܝܐ ܓܘ ܫܪܪܐ ܓܠܝܐ ܐܒܗ̈ܬܢ ܕܐܟܝ ܝܢܐ ܫܘܦܪܐ ܒܝܗܒܐ ܩܐ ܕܐܗܐ ܐܢܫܘܬܐ ܘܐܠܗܘܬܐ ܕܡܪܢ. ܐܝܢܐ ܐܝܡܢ ܡܘܩܡ ܠܗ ܡܝ̈ܬܐ، ܗܝ ܥܕܢܐ ܐܠܗܘܬܗ ܗܘܐ. ܐܝܡܢ ܐܡܝܪܗ ܩܐ ܝܡܐ ܫܬܘܩ، ܫܬܩ ܠܗ، ܦܘܚ ܟܠܐ ܠܗ. ܐܝܡܢ ܐܡܝܪܗ ܩܐ ܠܥܙܪ ܬܐ ܦܠܘܛ ܡܢ ܓܘ ܩܒܪܐ ܒܬܪ ܐܪܒܥܐ ܝܘܡܢ̈ܐ، ܠܥܙܪ ܦܠܛ ܠܗ ܡܢ ܩܒܪܐ. ܐܝܡܢ ܡܬܒ ܗܘܐ ܐܝܕܗ ܪܫ ܐܢܫ̈ܐ ܡܪ̈ܥܐ ܣܡܝ̈ܐ ܒܣܡ ܗܘܐ ܠܗ. ܐܝܡܢ ܫܐܕ̈ܐ، ܣܛܢܐ ܚܙܝ ܗܘܐ ܠܗ ܕܝܗܘܐ ܥܒܝܪܐ ܒܪ̈ܘܚܬܐ، ܒܓܢܬ̈ܐ ܕܐܢܫ̈ܐ، ܚܙܝ ܗܘܐ ܠܗ ܫܪܝ ܗܘܐ ܒܪܓܕܐ، ܢܦܠܝ ܗܘܐ. ܐܗܐ ܝܠܗ ܚܝܠܐ ܕܝܫܘܥ. ܐܗܐ ܝܠܗ ܝܫܘܥ ܡܪܝܐ ܩܕ ܩܡ ܗܨܠܐ ܠܗ ܡܪܬܝ ܡܪܝܡ ܩܐ ܕܝܢ ܒܐܢܫܘܬܐ ܕܝܗ، ܝܠܗ ܐܠܗܐ كامل، ܩܕ ܐܬܐ ܠܗ ܩܕ ܗܘܐ مخلص ܩܐ ܕܝܢ، ܩܕ ܗܘܐ ܦܪܘܩܐ ܩܐ ܕܝܢ. ܘܟܡܐ ܡܢܢ ܝܠܗ ܦܪܡܝܚ ܠܗ ܐܗܐ ܡܢܕܝ؟ ܟܡܐ ܡܢܢ ܝܕܥܚ ܩܕ ܡܪܝܐ ܝܫܘܥ ܝܠܗ ܦܪܘܩܐ؟ ܟܡܐ؟ ܘܐܢ ܦܪܡܝܚ ܠܗ ܐܗܐ ܡܢܕܝ، ܟܡܐ ܥܒܕܚ ܨܒܝܢܐ ܕܝܗ؟ So ܒܘܬ ܡܪܬܝ ܡܪܝܡ، ܒܘܬ ܡܪܬܝ ܡܪܝܡ، ܐܒܗ̈ܬܢ ܒܟܬܒܐ ܝܢܐ ܚܕܟܡܐ ܡܢܕܝܢ̈ܐ ܒܟܪܝܘܬܐ. ܗܠܒܬ ܐܝܬܢ ܚܕܟܡܐ ܐܡܪܚ ܥܒܝܕܐ ܝܢܐ مبالغة ܒܚܙܝܬܐ ܕܝܗ ܐܝܟ ܚܕ ܦܪܨܘܦܐ. ܝܥܢܝ ܓܫܩܚ ܓܝܘܪܓܝܣ ܘܪܕܐ، ܝܗܘܐ ܚܕ ܡܠܦܢܐ ܓܘ ܥܕܬܐ ܕܝܢ، ܒܬ ܚܙܚ ܚܕܟܡܐ ܡܢܕܝܢ̈ܐ ܡܙܝܕܬܐ، ܬܘܣܦܝܬ̈ܐ، ܒܫܩܠܐ ܝܠܗ ܡܢ ܠܐܟܐ ܘܡܢ ܬܡܐ. ܐܝܢܐ ܗܠܒܬ ܝܠܗ ܐܒܗ̈ܬܐ ܕܥܕܬܐ ܝܠܗ ܩܒܠܚ ܠܗ. ܓܘ ܥܕܬ̈ܐ ܐܚܪ̈ܢܐ ܝܗܒܠ ܠܗܘܢ ܚܕ ܫܘܦܐ، ܚܕ زخم، ܝܗܒܠ ܠܗܘܢ ܩܐ ܡܪܬܝ ܡܪܝܡ ܥܠ ܡܢ ܡܫܝܚܐ ܙܐ. ܝܥܢܝ ܒܬ ܚܙܚ ܐܕܝܐ ܓܘ ܚܕܟܡܐ ܕܘܟܢ̈ܐ، ܓܘ ܐܣܦܢܝܐ ܘܓܘ ܝܘܪܘܦ، ܓܘ ܕܘܟܢ̈ܐ ܐܚܪ̈ܢܐ، ܚܙܝܬܘܢ ܕܘܢܐ ܛܥܝܢܐ ܚܕ ܩܝܡܬܐ ܕܡܪܬܝ ܡܪܝܡ ܒܘܫܒܓܐ ܘܨܠܘܝܐ ܩܐ ܕܗܝ ܩܝܡܬܐ. ܝܥܢܝ ܗܘ ܝܠܗ تقليد ܕܝܗ. ܐܝܢܐ ܐܚܢܢ ܩܝܡܝܬ̈ܐ ܟܠܢ ܝܕܥܚ ܣܓܕܬܐ ܝܠܗ ܠܐܠܗܐ. ܣܓܕܬܐ ܝܠܗ ܠܐܠܗܐ. ܠܐ ܠܚܕ ܩܝܡܬܐ ܕܚܕ تمثال ܚܕ ܐܢܫܐ ܦܪܣ ܠܗ. ܣܒܒ ܡܢܝ ܡܢܢ ܚܙܝܐ ܝܠܗ ܡܪܬܝ ܡܪܝܡ؟ ܐܢ ܓܫܩܚ ܐܕܝܘܡ ܝܘܪܘܦܢܝ̈ܐ ܒܬ ܚܙܝܬܘܢ ܡܪܬܝ ܡܪܝܡ ܥܒܕܐ ܠܗ ܟܘܣܗ ܙܪܕܐ ܘܥܝܢܗ ܩܝܐ. ܐܝܢܐ ܐܢ ܐܙܠܝܬܘܢ ܓܘ ܐܦܪܝܩܐ، ܐܦܪܝܩܝܐ ܠܐ ܩܒܠܝ ܠܗ ܡܪܬܝ ܡܪܝܡ ܗܕܟܐ. ܝܥܢܝ ܥܒܕܐ ܠܗ ܟܘܣܗ ܟܘܡܐ ܟܪܬܢܐ، ܘܐܢ ܢܒܠܝܬܘܢ ܝܠܗ ܓܘ China ܡܪܬܝ ܡܪܝܡ ܒܬ ܝܗܒܝ ܠܗ ܥܝܢܗ ܗܕܟܐ ܓܪܝܫܐ، ܣܒܒ ܟܝܢܝܐ ܝܠܗ. So ܟܠ ܚܕ ܐܬܪܐ ܐܝܬ ܠܗ تقليد ܕܓܢܗ. ܐܚܢܢ ܠܐ ܝܠܗ ܐܢܢܩܝܬܐ ܩܐ ܕܝܢ ܕܝܕܥܚ ܡܪܬܝ ܡܪܝܡ ܕܐܟܝ ܝܠܗ، ܦܪܣܚ ܠܗ ܫܟܠܐ ܘܦܪܣܚ ܠܗ تمثال. ܐܚܢܢ ܩܐ ܕܝܢ ܝܠܗ ܢܘܒܝܐ ܝܗܘܐ ܓܘ ܕܝܗ، ܐܘܦ ܡܫܠܡܢ̈ܐ، ܐܘܦ ܓܘ ܩܘܪܐܢ ܗܡܙܡ ܠܗ ܒܣܗ. اصطفاها، ܠܐ ܝܠܗ؟ ܩܡ ܓܒܝ ܠܗ. So ܩܐ ܕܝܢ ܝܠܗ ܐܢܢܩܝܬܐ ܩܕ ܡܪܬܝ ܡܪܝܡ، ܨܠܘܬܐ ܡܛܝ ܩܐ ܟܠܢ، ܝܠܗ ܝܡܐ ܕܦܪܘܩܐ ܕܥܠܡܐ. ܐܝܢܐ ܐܚܢܢ ܠܐ ܐܠܗܚ ܠܗ ܡܪܬܝ ܡܪܝܡ. ܘܗܡܘܢܐ ܠܝܬ ܚܕ ܡܢ ܥܕܬܐ ܠܐ ܥܒܕܐ ܠܗ تأليه، ܠܐ ܐܡܪܚ ܩܐ ܡܪܬܝ ܡܪܝܡ ܚܫܒܢܚ ܠܗ ܚܕ ܐܠܗܐ ܚܣܝ. ܐܠܐ ܟܡ ܝܩܪܚ ܠܗ ܐܝܟ ܝܡܐ ܕܒܪܘܢܐ ܕܐܠܗܐ. ܘܐܚܢܢ ܐܡܪ ܗܘܐ ܠܝ ܩܡ ܚܕܐ ܫܢܬܐ، ܘܛܘܒܐ ܕܝܗܘܐ ܩܕ ܒܕܪܐ ܕܚܡܫܐ ܐܗܐ ܦܘܠܓܐ ܠܐ ܗܘܝ ܗܘܐ. ܣܒܒ ܐܕܝܘܡ ܠܘܩܐ ܟܬܒ ܠܗ ܩܐ ܕܝܢ، ܗܠܒܬ ܟܬܝܒܐ ܝܠܗ ܐܘܢܓܠܝܘܢ، ܟܬܝܒܐ ܝܠܗ أعمال الرسل. ܐܝܢܐ ܥܒܕ ܠܘܟܘܢ انتباه ܚܕ ܡܢܕܝ ܪܒܐ ܪܒܐ ܐܢܢܩܝܐ ܓܘ ܩܪܝܢܐ ܕܩܪܝ ܠܢ ܐܕܝܘܡ. ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ، ܘܟܠܗ، ܟܠܗ ܝܗܘܐ ܒܨܠܘܬܐ ܒܚܕܐ ܓܢܐ. ܡܢ ܫܠܝܚ̈ܐ ܘܡܢ ܒܟܬܬ̈ܐ ܘܡܢ ܡܪܝܡ ܝܡܐ ܕܝܫܘܥ. ܚܙܝܡܘܢ، ܫܠܝܚܐ ܩܕܝܫܐ ܡܠܝܐ ܪܘܚܐ ܕܩܘܕܫܐ، ܩܪܝܐ ܠܗ ܡܪܝܡ ܝܡܐ ܕܝܫܘܥ. سبب من هو يسوع؟ ܝܫܘܥ ܝܠܗ ܦܪܘܩܐ. ܝܫܘܥ ܝܠܗ مخلص. ܩܐ ܒܘܬ ܕܐܗܐ ܐܝܡܢ ܕܐܡܪܐ ܝܠܗ ܠܘܩܐ ܩܐ ܕܝܢ، ܩܡܘ ܠܘܩܐ ܒܥܝ ܗܘܐ ܟܠܝܗܝ ܩܪܝ ܬܢܝܬ̈ܐ ܓܘܪ̈ܐ ܘܐܚܪ̈ܢܐ، ܩܪܝ ܠܗ ܝܡܐ ܕܐܠܗܐ ܩܐ ܛܘܦܣܐ. ܠܝܬ ܠܝ ܫܘܠܢܐ ܕܐܝܐ. ܐܝܢܐ ܐܢ ܠܘܩܐ، ܐܢ ܪܘܚܐ ܕܩܘܕܫܐ ܗܘܐ ܐܡܝܪܐ ܩܐ ܕܝܗ، ܩܡܘ ܠܐ ܡܨܝ ܗܘܐ ܐܡܪ ܗܘܐ ܥܡ ܡܪܝܡ ܝܡܐ ܕܐܠܗܐ؟ ܐܝܢܐ ܐܚܢܢ ܐܢܢܩܝܬܐ ܝܠܗ ܓܫܩܚ ܠܟܬܒܐ ܩܕܝܫܐ ܡܘܕܝ ܝܠܗ ܡܠܘܦܐ. ܠܟܬܒܐ ܩܕܝܫܐ، ܣܒܒ ܩܒܠܘܢ ܪܒܐ ܐܢܫ̈ܐ ܡܢ ܓܘ ܥܕܬ̈ܐ، ܐܝܟ ܫܢܬܐ ܕ431، ܡܘܥܒܪܘܢ ܦܘܠܓܐ ܘܥܕܬܐ ܬܠܝܦܐ ܠܗ. ܙܒܢܐ ܕܩܘܪܝܠܝܘܣ ܢܣܛܘܪܝܣ، ܚܙܐ ܠܘܟܘܢ، ܬܡܐ ܡܢܘܟܘܢ ܕܝܢܐ ܒܠܕ، ܩܕ ܗܘܐ ܠܗ ܗܘ ܦܘܠܓܐ، ܐܚܢܢ ܩܪܚ ܠܗ ܝܡܐ ܕܐܠܗܐ، ܘܐܚܢܢ ܠܐ ܩܪܚ ܠܗ ܝܡܐ ܕܐܠܗܐ. ܦܘܠܓܐ ܕܢܚܘܐ ܣܢܝܩܐ ܐܠܗ. ܩܡܘ ܠܐ ܕܥܪܝ ܗܘܘ ܐܢܝ ܐܒܗ̈ܬܐ، ܐܢܝ ܦܛܪܝܪܟܐ ܕܥܕܢܐ، ܩܡܘ ܠܐ ܕܥܪܝ ܗܘܘ ܚܙܝ ܗܘܘ ܠܘܩܐ ܓܢܗ ܡܘ ܐܡܝܪܗ؟ ܠܐ ܩܡ ܩܪܝ ܠܗ ܝܡܐ ܕܝܫܘܥ. ܩܡܘ ܠܐ ܩܪܝ ܗܘܘ ܠܗ ܝܡܐ ܕܝܫܘܥ؟ ܡܢܝܢܬܐ ܝܗܘܐ. ܩܪܚ ܗܘܐ ܠܗ ܒܕܗܘ ܫܡܐ ܐܝܟ ܕܝܠܗ ܐܚܢܢ ܓܘ ܥܕܬܐ ܝܡܐ ܕܡܫܝܚܐ ܩܪܚ ܠܗ، ܝܠܗ ܡܫܝܚܐ ܐܠܗܐ ܟܡܝܠܐ ܘܒܪܢܫܐ ܟܡܝܠܐ. So ܒܐܡܪܐ ܝܠܗ ܟܠܗ ܫܠܝܚ̈ܐ ܓܡܝܥܐ ܝܗܘܘ ܓܘ ܥܠܝܬܐ، ܒܚܕ ܓܢܐ ܝܗܘܘ ܨܠܘܝܐ ܒܐܡܪܐ ܥܡ ܡܪܝܡ ܥܡ ܒܟܬܬ̈ܐ، ܥܡ ܒܟܬܬ̈ܐ ܥܡ ܡܪܝܡ. ܠܐ ܨܠܝ ܗܘܘ ܩܐ ܡܪܬܝ ܡܪܝܡ ܐܢܝ ܫܠܝܚ̈ܐ، ܠܐ. ܐܢܝ ܘܡܪܬܝ ܡܪܝܡ ܗܘܝ ܨܠܘܝܐ ܒܛܠܒܐ ܡܢ ܐܠܗܐ. So ܩܐ ܒܘܬ ܕܐܗܐ ܐܚܢܢ ܗܝܡܢܘܬܐ ܕܝܢ ܐܝܐ ܝܠܗ، ܘܒܬ ܦܝܫܐ ܐܝܐ. ܡܪܬܝ ܡܪܝܡ ܐܝܬ ܠܗ ܫܘܦܐ ܪܒܐ ܓܘܪܐ ܓܘ ܥܕܬܐ ܕܡܕܢܚܐ، ܐܝܟ ܕܝܠܗ ܓܘ ܟܠܗ ܥܕܬ̈ܐ. ܕܘܟܪܢܐ ܒܬ ܥܒܕܚ ܠܗ ܗܡܫܐ. ܟܐ ܛܠܒܚ ܒܨܠܘܬܐ. ܗܝܟ ܥܕܢܐ ܠܐ ܐܡܪܚ، ܐܝܟ ܥܕܬܐ ܕܡܕܢܚܐ، ܠܐ ܐܡܪܚ ܒܚܝܠܐ ܕܡܪܬܝ ܡܪܝܡ، ܠܐ ܐܡܪܚ ܒܚܝܠܐ ܕܡܪܝ ܓܝܘܪܓܝܣ، ܒܚܝܠܐ ܕܡܪܝ ܣܪܓܝܣ، ܗܝܟ ܥܕܢܐ ܠܐ ܐܡܪܚ، ܣܒܒ ܚܝܠܐ ܝܠܗ ܕܡܪܝܐ ܐܚܟܝ. ܐܠܐ ܟܐ ܐܡܪܚ ܒܨܠܘܬܐ ܕܡܪܬܝ ܡܪܝܡ، ܒܨܠܘܬܐ ܕܡܪܝ ܓܝܘܪܓܝܣ، ܒܨܠܘܬܐ ܕܦܠܢ ܩܕܝܫܐ. ܣܒܒ ܐܚܢܢ ܛܠܒܚ ܗܝ شفاعة، ܟܐ ܛܠܒܚ ܗܝ ܨܠܘܬܐ. ܐܚܬܢܬܐ ܕܗܡܙܡܬܝ ܒܠܟܐ ܚܕܟܡܐ ܒܐܡܪܝ، ܚܘܒ، ܐܢ ܝܠܗ ܗܕܟ ܐܚܢܢ ܡܫܝܚܐ ܝܠܗ ܦܪܘܩܐ ܕܥܠܡܐ، ܩܡܘܕܝ ܒܛܠܒܐ ܡܢ ܩܕܝܫ̈ܐ؟ ܚܕ ܡܢܕܝ ܐܢܢܩܝܐ ܝܠܗ ܡܦܪܡܢ ܠܗ ܘܡܕܥܢ ܠܗ ܩܐ ܟܠ ܐܢܝ ܕܝܢܐ ܒܫܡܥܐ. ܐܚܢܢ ܠܐ ܛܠܒܚ ܠܐ ܡܢ أنبياء، ܘܠܐ ܡܢ ܡܪܬܝ ܡܪܝܡ، ܘܠܐ ܡܢ رسل، ܘܠܐ ܟܠܗ ܩܕܝܫ̈ܐ ܕܝܢܐ ܗܘܝܐ، ܘܠܐ ܐܢܝ ܕܒܬ ܐܬܝ، ܗܝܟ ܥܕܢܐ ܠܐ ܛܠܒܚ ܡܢܝܗܝ ܕܚܛܝܬ̈ܢ ܦܚܠܝܬܘܢ ܠܢ. ܐܝ ܝܠܗ ܚܛܝܬܐ. ܝܠܗ ܚܛܝܬܐ ܩܕ ܐܢܐ ܨܠܢ ܐܡܪܢ ܝܐ ܡܪܬܝ ܡܪܝܡ ܚܛܝܬ̈ܝ ܦܚܠܐ. ܡܪܬܝ ܡܪܝܡ ܠܐ ܦܚܠܐ ܚܛܝܬ̈ܐ. ܚܕ ܝܠܗ. ܗܘ ܕܡܝܬ ܠܗ ܒܘܬ ܚܛܪ ܕܝܘܟ ܥܠ ܩܝܣܐ ܕܙܩܝܦܐ ܒܕܡܗ ܙܟܝܐ، ܗܘ ܝܠܗ ܕܫܒܩ ܚܛܝܬ̈ܐ ܕܝܘܟ ܘܕܝܝ. ܐܚܟܝ. ܐܠܐ ܐܢܝ ܩܕܝܫ̈ܐ ܒܚܒܫܐ ܡܪܬܝ ܡܪܝܡ ܡܨܝ ܛܠܒܝ. ܣܒܒ ܨܠܘܬܐ ܕܡܪܬܝ ܡܪܝܡ ܘܕܩܕܝܫ̈ܐ ܪܒܐ ܝܠܗ ܒܘܫ ܠܥܠ ܡܢ ܕܝܢ. ܐܚܢܢ ܒܠܟܐ ܐܢܐ ܒܬ ܨܠܢ ܨܠܘܬܐ، ܨܠܘܬܝ ܚܕܟܡܐ ܒܐܣܩܐ ܗܠ ܠܥܠ ܡܢ ܪܫܝ. ܐܝܢܐ ܨܠܘܬܐ ܕܐܢܝ ܩܕܝܫ̈ܐ ܠܐ. ܐܝܟ ܥܛܪܐ ܕܒܣܡܐ ܟܐ ܐܣܩܝ ܩܡ ܡܪܝܐ. ܡܝܬܐ ܝܢܐ؟ ܡܝܬܐ ܝܢܐ ܒܦܓܪܐ، ܗܐ، ܟܠܗ ܡܝܬܐ ܝܢܐ. ܐܘܦ ܡܪܬܝ ܡܪܝܡ ܡܝܬܐ ܝܠܗ ܒܦܓܪܐ. ܡܝܬܐ ܝܠܗ ܒܦܓܪܐ. ܐܝܢܐ ܐܝܟܐ ܝܢܐ ܣܦܪܐ؟ ܟܠܗ ܒܣܦܪܐ ܝܢܐ ܓܘ ܦܪܕܝܣܐ. ܟܠܗ. ܬܡܐ ܒܬ ܐܬܝ ܐܝܡܢ ܡܪܢ ܒܐܬܝܐ ܝܠܗ، ܟܠܗ ܒܬ ܩܝܡܝ. ܘܬܡܐ ܒܬ ܗܘܐ ܗܘ ܙܘܝܚܐ ܥܠܝܐ ܩܕ ܟܠܗ ܣܗܕ̈ܐ ܘܩܕܝܫ̈ܐ ܘأنبياء ܘܫܠܝܚ̈ܐ، ܟܠܗ ܒܬ ܦܝܫܝ ܡܘܣܩܐ ܡܢ ܡܪܢ ܠܡܠܟܘܬܐ ܕܫܡܝܐ. ܣܒܒ ܗܝܟ ܚܕ ܐܢܫܐ، قطعاً، ܗܝܟ ܚܕ ܒܪܢܫܐ ܠܡܠܟܘܬܐ ܕܫܡܝܐ ܠܐ ܝܠܗ ܣܢܝܩܐ ܫܒܘܩ ܡܢ ܚܕ ܒܪܢܫܐ، ܕܝܠܗ ܝܫܘܥ ܡܫܝܚܐ. ܐܚܟܝ. ܗܘ ܕܡܝܬ ܠܗ ܘܩܝܡ ܠܗ ܡܢ ܓܘ ܡܝ̈ܬܐ ܘܣܩ ܠܗ ܘܬܒ ܠܗ ܡܢ ܝܡܝܢܐ ܕܚܝܠܐ. Okay. ܐܚܢܢ ܗܠܒܬ ܐܝܩܪܐ ܩܐ ܟܠܗ ܥܕܬ̈ܐ، ܡܘܕܝ ܐܢܝ ܓܫܩܝ، ܡܘܕܝ ܐܢܝ ܬܚܡܢܝ، ܐܝܐ ܕܝܗܝ ܝܠܗ. ܗܘܝܐ ܒܪܝܟܬܐ ܩܐ ܕܝܗܝ، ܐܚܢܢ ܐܝܐ ܝܠܗ ܕܝܢ. ܗܝܡܢܘܬܐ ܕܥܕܬܐ ܕܡܕܢܚܐ، ܐܝܐ ܝܠܗ ܓܪܓ ܚܡܚ ܠܗ ܘܢܛܪܚ ܠܗ. ܐܚܢܢ ܐܝܟ ܕܐܡܪܝ ܚܕܟܡܐ ܕܘܟܪܢܐ، ܐܚܟܝ ܟܐ ܥܒܕܚ ܬܠܬܐ ܕܘܟܪܢܐ ܩܐ ܕܝܗ، ܘܐܝܢܐ ܠܐ ܙܘܕܐ. So ܨܠܘܬܐ ܕܐܗܐ ܩܕܝܫܬܐ ܡܛܝ، ܘܐܢܐ ܗܡܫܐ ܟܐ ܛܠܒܚ ܟܠܢ، ܘܐܢܐ ܒܓܢܝ ܙܐ ܐܝܟ ܚܕ ܦܪܨܘܦܐ، ܬܡܠ ܒܛܠܒܐ ܝܘܢ ܚܕ ܡܢܕܝ ܡܢ ܡܪܬܝ ܡܪܝܡ. ܨܠܘ̈ܬܐ ܡܛܝ. ܐܡܪܝ ܩܝܕܡܬܐ ܗܘܝܐ ܐܘܡܬܝ. ܣܒܒ ܐܝ ܝܠܗ ܐܝܟ ܕܐܡܪܝ، ܒܬܘܠܬܐ ܝܠܗ، ܩܕܝܫܬܐ ܝܠܗ، ܝܡܐ ܕܒܪܘܢܐ ܕܐܠܗܐ ܝܠܗ. ܗܝܟ ܥܕܢܐ ܠܐ ܡܚܒܠܝܬܘܢ ܩܐ ܛܠܒܝܬܘܢ ܡܢ ܣܗܕ̈ܐ ܘܩܕܝܫ̈ܐ، ܗܝܟ ܥܕܢܐ. ܐܝܢܐ ܗܝܡܢܬܝ ܐܠܘܟܘܢ، ܫܡܥܡܘܢ ܝܠܗ ܡܢܝ ܐܝܟ ܡܪܝ ܥܒܕܝܫܘܥ، ܐܕܝܘܡ ܝܠܗ ܫܢܬܐ ܕ25. ܐܢܐ ܡܝܬܢ ܐܙܠܢ ܐܚܬܘܢ ܦܝܫܢ̈ܐ ܝܬܘܢ. ܗܝܟ ܥܕܢܐ ܡܢ ܣܗܕ̈ܐ ܘܡܢ ܩܕܝܫ̈ܐ ܠܐ ܛܠܒܚ ܫܒܩܬ ܚܛܝܬ̈ܐ. ܐܒܕ. ܐܒܕ. ܣܒܒ ܐܘܦ ܡܪܬܝ ܡܪܝܡ ܠܐ ܩܒܠܐ ܠܗ ܡܢܘܟ ܐܡܪܬ ܦܚܠ ܚܛܝܬ̈ܝ. ܠܐ ܩܒܠܐ ܠܗ ܡܢܘܟ. ܒܣ ܐܡܪܐ ܡܘܕܝ ܒܘܬ ܒܪܘܢܝ ܕܡܝܬ ܠܗ ܒܘܬ ܚܛܪ ܕܝܘܟ؟ ܐܢܐ ܡܝܬ ܠܗ ܒܘܬ ܚܛܪ ܕܝܘܟܘܢ؟ ܝܢ ܒܪܘܢܝ ܡܝܬ ܠܗ ܒܘܬ ܚܛܪ ܕܝܘܟܘܢ؟ ܚܕܝ ܠܗ ܓܢܝ ܒܪܘܚܝ ܡܚܝܢܝ، ܒمخلص ܕܝܝ ܐܡܪܐ. ܣܒܒ ܐܘܦ ܡܪܬܝ ܡܪܝܡ ܣܢܝܩܬܐ ܝܗܘܐ ܠܕܗܘ خلاص، ܕܝܗܘܐ ܐܠܗܐ ܗܘܕܪ ܩܐ ܒܪܢܫܐ. ܨܠܘܬܐ ܕܐܗܐ ܩܕܝܫܬܐ ܡܛܝ ܩܐ ܟܠܢ. ܘܐܠܗܐ ܩܒܠ ܠܗ ܨܘܡܘܟܘܢ، ܘܐܠܗܐ ܩܒܠ ܒܥܘܬܘܟܘܢ. ܒܚܕܝܐ ܝܘܢ ܐܝܟ ܡܕܟܪܗ ܩܫܐ ܐܕܝܘܡ ܣܡܝܪ، ܩܕ ܐܚܢܢ ܐܢܐ ܬܪܝ ܓܘܢܩ̈ܐ ܡܪܬܢ ܗܡܘܢܢ ܟܠܘܟܘܢ ܝܕܥܝܬܘܢ ܝܠܗ، ܟܪܠܘܣ، ܐܝܢܝ ܕܐܕܝܘܡ ܦܝܫ ܠܗܘܢ ܣܝܡܐ ܘܒܕܝܩܢܐ، ܗܠܐ ܫܡܫܐ ܠܐ ܝܢܐ ܗܘܝܐ. ܝܥܢܝ ܐܢܐ ܝܢܐ ܦܝܦܪ ܝܢܐ ܗܕܝܐ. So ܐܚܢܢ ܒܚܙܝܐ ܝܬܘܢ ܬܠܬܐ ܕܪܓܐ ܐܝܬܠܢ ܐܝܟ ܕܐܡܪܝ، ܗܠܐ ܕܬܠܬܐ ܠܐ ܒܣܩܐ. ܟܠܝܘܬܐ ܒܬ ܐܡܪܢ ܚܙܐ ܠܘܟܘܢ ܐܝܡܢ ܕܟܘܣܐ ܡܘܩܪܛ ܠܝ، ܐܝ ܝܠܗ إطاعة، طاعة، ܝܥܢܝ obedience ܕܝܗ. ܓܪܓ ܦܪܝܫܐ ܡܟܡܠܐ ܩܡ ܥܕܬܐ. ܐܚܢܢ ܝܘܚ ܒܣܝܡܐ، ܠܐ ܐܢܝ ܝܗܒܝ ܦܘܩܕܢܐ ܩܐ ܕܝܢ. ܠܐ ܗܘܝܐ ܚܕ ܫܡܫܐ ܚܕ ܩܫܐ ܦܩܕ ܩܐ ܐܦܣܩܘܦܐ. ܫܡܫܐ ܠܐ ܡܨܐ ܦܩܕ ܩܐ ܟܗܢܐ. ܐܢܐ ܝܢܐ ܥܕܬܐ، ܚܝܠܐ ܕܥܕܬܐ. ܗܝܟ ܥܕܢܐ ܡܪܬܢ ܘܠܐ ܟܪܠܘܣ ܡܨܝ ܗܘܐ ܐܩܠܝܡܐ ܝܬܝܒܐ ܠܐܟܐ ܐܢ ܠܐ ܝܗܘܐ ܣܝܡܝܕܐ ܫܠܝܚܝܐ. ܝܥܢܝ رسامة رسولية. So ܐܗܐ ܝܠܗ ܐܢܢܩܝܬܐ، so ܡܩܪܘܛܚ ܟܘܣܐ ܝܠܗ ܩܕ ܗܘܝ obedient ܩܐ ܥܕܬܐ، ܡܨܝܬܢܐ ܠܥܕܬܐ. ܗܘ ܡܢܕܝ ܕܪܝܫܐ ܕܥܕܬܐ ܦܩܕ ܠܗ ܓܪܓ ܡܨܝܬܝ ܐܠܗ. ܚܪܬܐ ܩܡ ܡܠܒܫܚ ܠܗܘܢ ܓܘܠ̈ܐ ܚܘܪ̈ܐ. ܗܢܘ ܕܡܢ ܥܠܡܐ ܦܪܩܐ ܝܬܘܢ ܐܚܬܘܢ. ܒܬ ܥܒܪܝܬܘܢ ܓܘ ܚܕ ܓܓܠܐ ܚܕܬܐ، ܓܘ ܚܕܐ ܡܠܟܘܬܐ ܚܕܬܐ، ܓܘ ܚܕ ܦܘܠܚܢܐ ܚܕܬܐ. ܘܐܝܡܢ ܕܐܚܪܢܐ ܩܡ ܡܨܪܚ ܠܗ ܚܨܐ ܩܕ ܗܘܝ ܗܡܫܐ ܒܨܠܘܬܐ. ܘܐܝܡܢ ܕܪܐ ܠܢ ܚܕܪ̈ܘܢܐ ܩܕܠܗ، ܡܠܦܢܐ ܩܕ ܒܐܡܪܐ ܝܠܗ ܐܝܟ ܫܠܝܚ̈ܐ، ܒܐܡܪܐ ܟܐ ܓܢܓܪܝ ܗܘܘ ܠܗܘܢ، ܟܐ ܕܪܝ ܗܘܘ ܡܝܘ̈ܬܐ ܒܩܕܠܗ. So ܒܚܝܠܐ ܕܐܠܗܐ ܐܢܐ ܒܬ ܗܘܝ ܚܠܝܩ̈ܐ، ܗܠ ܐܝܓܗ ܕܗܘܝ ܫܡܫ̈ܐ. So ܝܕܥܬܘܢ ܕܘܢܐ ܚܕܟܡܐ ܓܗ̈ܐ ܥܒܕܐ ܗܕܟܐ ܘܒܣܩܕܐ ܝܢܐ ܡܢ ܚܡܐ ܘܡܢ ܐܝ. ܐܝܢܐ ܦܐܫ ܒܩܕܠܘܟܘܢ ܗܠ ܐܝܓܗ ܕܗܘܝܬܘܢ ܨܦܝܝ ܒܠܫܢܐ. ܗܘܐ ܠܘܟܘܢ ܚܝܠܢ̈ܐ ܒܠܫܢܐ، ܠܦ ܠܘܟܘܢ ܨܦܝܝ، ܠܐ ܐܚܟܝ ܩܕ ܝܠܦܝܬܘܢ ܡܘܕܝ ܥܕܬܐ ܝܡܠܦ ܛܩܘܣܐ ܘܡܢܕܝ، ܠܐ. ܒܥܝܢ ܐܢܐ ܛܠܒܢ ܫܡܫ̈ܐ، ܟܗܢ̈ܐ، ܐܢܐ ܘܝܥܢܝ، ܩܕ ܗܘ ܡܢܕܝ ܩܕܡܝܐ ܘܐܢܢܩܝܐ ܝܠܗ ܕܗܘܚ ܒܠܕ ܒܗܡܙܡܢ ܕܡܪܝܐ، بكتاب مقدس، ܒܟܬܒܐ ܩܕܝܫܐ، ܣܒܒ ܚܝ̈ܐ ܘܫܘܠܛܢܐ ܘܟܠ ܡܢܕܝ ܝܠܗ ܡܢ ܟܬܒܐ ܩܕܝܫܐ. ܐܢܝ ܐܚܪ̈ܢܐ ܚܪܬܐ ܝܬܝ. So ܐܢܢܩܝܬܐ ܝܠܗ ܩܕ ܒܠܓܝܬܘܢ ܒܝܗ. ܒܚܝܠܐ ܕܐܠܗܐ ܩܪܝܬܘܢ، ܝܠܦܝܬܘܢ، ܚܝܠܐ ܕܡܪܝܐ ܗܘܝܬܘܢ ܫܡܫ̈ܐ، ܘܐܢ ܐܠܗܐ ܒܣܡܐ ܠܗ ܣܩܝܬܘܢ ܙܘܕܐ ܒܙܘܕܐ ܓܘ ܚܠܡܬܘܟܘܢ. ܟܪܘܣ ܙܐ ܠܗ ܐܠܗܐ ܢܛܘܪ ܚܘܦܬܝ. ܡܢܬܐ ܡܢܘܟܘܢ، ܒܛܥܢܐ ܡܢܬܐ ܡܢ ܐܒܗ̈ܐ ܕܡܪܬܢ، ܡܢ ܐܒܗ̈ܐ ܕܟܪܘܣ، ܩܕ ܡܓܕ ܡܘܩܡ ܠܗܘܢ ܠܚܕ ܒܢܘܢ̈ܐ ܐܕܝܘܡ ܝܢܐ ܓܘ ܥܕܬܐ ܦܠܚܐ. ܐܠܗܐ ܒܪܟ ܠܗܘܢ. ܒܣܒܪܐ ܝܘܢ ܩܕ ܒܢܘܢܘܟܘܢ ܒܢܬܘܟܘܢ ܙܐ، ܐܘܦ ܐܢܝ ܒܚܝܠܐ ܕܡܪܝܐ ܩܝܡܝ ܓܘ ܥܕܬܐ، ܫܒܬܝ ܩܕ ܐܬܝ ܦܠܚܝ ܓܘ ܥܕܬܐ. ܣܒܒ ܐܚܢܢ ܣܢܝܩܐ ܝܘܚ، ܣܢܝܩܐ ܝܘܚ ܫܡܫ̈ܐ، ܣܢܝܩܐ ܝܘܚ ܟܗܢ̈ܐ، ܣܢܝܩܐ ܝܘܚ ܥܠܢ̈ܐ ܓܘ ܥܕܬܐ. ܐܢܝ ܟܠܗ ܣܢܝܩܐ ܝܘܚ ܐܠܗ. ܐܠܗܐ ܡܩܘܝ ܠܘܟܘܢ. ܨܘܡܐ ܨܠܘܬܐ ܚܨܝܐ ܛܠܒܚ ܐܢܐ ܘܐܚܬܘܢ ܡܪܝܐ ܕܪܚܡ ܠܢ ܚܛܝܬ̈ܢ، ܡܚܫܚ ܠܢ ܠܫܩܠܐ ܦܓܪܐ ܘܕܡܐ ܩܕܝܫܐ. ܒܪܟ ܡܪܝ ܘܕܢܚܘܠ.